ܫܠܡܐ ܠܘܟܘܢ، ܡܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ ܣܕܪܐ 12، ܝܘܠܦܢܐ، ܦܣܘܩܐ ܬܠܝܬܝܐ ܣܪܥܦܬܐ، ܡܠܘܐܐ ܐܚܪܝܐ ܓܘ ܦܣܘܩܐ ܬܠܝܬܝܐ ܡܨܥܬ ܕܫܘܚܠܦܐ. ܐܝܬܠܢ ܓܘ ܡܨܥܬ ܕܫܘܚܠܦܐ ܬܪܝ ܐܕܫ̈ܐ ܡܢ ܙܝܥܝܬ̈ܐ، ܐܝܬܠܢ ܙܝܥܬܐ ܐܦܘܩܝܬܐ ܘܙܝܥܬܐ ܥܡܘܕܝܬܐ. ܙܝܥܬܐ ܐܦܘܩܝܬܐ ܝܠܗ ܙܝܥܬܐ ܥܠ ܣܪܢܐ، ܥܠ ܚܛܐ ܬܪܝܨܐ ܡܨܝܘܢܐ، ܚܛܐ ܬܪܝܨܐ ܡܨܝܘܢܐ ܥܠ ܣܪܢܐ ܕX. ܪܚܫܬܐ ܘܐܬܝܬܐ ܥܠ ܣܪܢܐ ܕX، ܚܓܒܢܚ ܠܗ ܐܚܢܝ، ܐܝܐ ܝܠܗ ܙܝܥܬܐ ܐܦܘܩܝܬܐ. ܬܪܝ ܐܕܫ̈ܐ ܡܢ ܣܘܪܗܒܐ ܐܝܬܠܢ ܓܘ ܕܐܝܐ ܙܝܥܬܐ ܐܦܘܩܝܬܐ، ܣܘܪܗܒܐ ܡܨܥܝܐ ܘܐܝܬܠܢ ܣܘܪܗܒܐ ܥܕܢܝܐ. ܣܘܪܗܒܐ ܡܨܥܝܐ V average، ܡܘܕܝ ܫܘܝ V average؟ VAV ܫܘܝ ܫܘܚܠܦܐ ܓܘ S ܥܠ ܫܘܚܠܦܐ ܓܘ T. S ܝܠܗ ܫܘܦܐ. ܕܝܒ ܟܬܒܢ ܐܟܐ، ܟܠ ܚܕ ܡܢܗ S ܝܠܗ ܫܘܦܐ ܘV ܝܠܗ ܣܘܪܗܒܐ ܘA ܝܠܗ ܣܪܗܒܬܐ. ܫܘܚܠܦܐ ܝܠܗ ܫܘܚܠܦܐ ܓܘ ܫܘܦܐ، ܫܘܚܠܦܐ ܓܘ ܫܘܦܐ ܥܠ ܫܘܚܠܦܐ ܓܘ ܙܒܢܐ. ܝܥܢܝ ܦܝܫܠܢ ܫܘܝ ST2 ܒܨܪ ST1 ܥܠ T2 ܒܨܪ T1. ܐܝܐ ܐܡܪܚ ܠܗ ܣܘܪܗܒܐ ܡܨܥܝܐ. V average ܣܘܪܗܒܐ ܡܨܥܝܐ، ܥܡܝܢܐܝܬ ܫܩܠܚ ܠܗ ܓܘ ܦܝܙܝܐ ܐܡܪܚ ܠܗ ܫܘܦܐ ܥܠ ܙܒܢܐ. ܫܘܚܠܦܐ ܓܘ ܫܘܦܐ ܥܠ ܫܘܚܠܦܐ ܓܘ ܙܒܢܐ، ܫܘܦܐ ܥܠ ܙܒܢܐ ܝܠܗ ܣܘܪܗܒܐ. ܐܝܬܠܢ ܚܕ ܐܕܫܐ ܐܚܪܢܐ ܡܢ ܣܘܪܗܒܐ، ܣܘܪܗܒܐ ܥܕܢܝܐ. مثلا، ܕܐܡܪܢ ܡܐܟܐ ܚܫ ܠܝ ܠܐܪܒܝܠ، ܕܐܡܪܚ ܓܘ ܣܘܪܗܒܐ ܡܨܥܝܐ، ܡܐܟܐ ܚܫ ܠܝ ܠܐܪܒܝܠ، ܕܐܡܪܚ ܩܘܪܒܐܝܬ 180 ܟܝܠܘܡܬܪ ܝܠܗ، ܩܡ ܩܛܠܢ ܒ3 ܣܥܬ̈ܐ، ܡܛܐ ܠܝ ܒ3 ܣܥܬ̈ܐ. ܟܡܐ ܗܘܐ ܣܘܪܗܒܐ ܕܝܝ؟ ܡܦܠܚܢ 180 ܟܝܠܘܡܬܪ، ܦܠܚ 3 ܣܥܬ̈ܐ، ܦܝܫܠܢ ܪܫ 60. ܠܐ ܝܠܗ ܣܘܟܠܐ ܕܝܗ ܡܐܟܐ ܘܗܠ ܐܪܒܝܠ ܪܫ 60 ܛܪܝܐ. ܐܝܬ ܕܘܟܢ̈ܐ ܛܪܝܐ ܪܫ 90، 100، ܐܝܬ ܕܘܟܢ̈ܐ ܪܫ 20، 30، حسب ܕܫܘܦܐ. ܐܝܢܐ ܡܨܥܐ ܕܝܢ، معدل ܕܚܝܫܐ ܡܐܟܐ ܠܐܪܒܝܠ، معدل ܕܝܢ ܝܠܗ ܪܫ 60، ܐܢ ܫܩܠܚ ܠܗ ܪܚܩܘܬܐ ܕܝܢ ܪܫ ܙܒܢܐ، ܪܚܩܘܬܐ ܫܘܦܐ ܝܠܗ 180 ܟܝܠܘܡܬܪ، ܦܠܚ 3 ܦܝܫܠܢ 60. ܒܣ ܐܢ ܚܫܠܢ ܪܫ، مثلا، ܒ2 ܣܥܬ̈ܐ ܡܛܐ ܠܢ، ܡܦܠܚ ܠܗ 180 ܪܫ 2، ܦܠܛܠܢ ܪܫ، ܦܝܫܠܢ 90، ܡܥܢܐ ܕܝܗ 90 ܟܝܠܘܡܬܪ ܒܣܥܬܐ ܗܘܐ ܡܨܥܐ ܕܣܘܪܗܒܐ ܕܝܝ. ܐܚܪܝܐ ܒܬ ܐܡܪܢ ܣܘܪܗܒܐ ܥܕܢܝܐ. ܥܕܢܝܐ ܡܘܕܝ ܝܠܗ؟ مثلا، ܡܐܟܐ ܕܐܟܝ ܕܐܡܪܢ ܕܝܘܚ ܒܪܚܫܐ ܠܐܪܒܝܠ، ܕܐܡܪܢ ܐܝܡܢ ܕܡܛܐ ܠܝ، مثلا، ܐܝܬ ܓܘ ܐܘܪܚܐ ܡܕܝܢܬܐ ܕܟܪܐ ܕܐܡܪܚ ܠܗ ܝܢ ܪܘܒܝܐ، ܟܡܐ ܗܘܐ ܣܘܪܗܒܐ ܕܝܝ، ܗܘ لحظة، ܗܘ ܥܕܢܐ، ܗܘ ܥܕܢܐ، ܟܡܐ ܗܘܐ ܣܘܪܗܒܐ ܕܝܝ. ܐܝ ܒܥܝܐ ܠܗ ܚܕ ܩܢܘܢ ܕܝܠܢܝܐ، ܐܦ ܐܡܪܚ ܠܗ ܣܘܪܗܒܐ ܥܕܢܝܐ. ܣܘܪܗܒܐ ܥܕܢܝܐ، ܩܢܘܢ ܕܝܗ VT، ܐܟܐ ܪܒܐ ܒܣܢܝܐ ܝܠܗ ܡܢ ܕܒܩܚ، ܝܠܗ ܣܪܥܦܬܐ ܕܐܬܐ ܕܫܘܦܐ، ST، ܝܠܗ ܣܪܥܦܬܐ. ܘܐܝܬܠܢ ܣܪܥܦܬܐ ܡܨܚ ܒܐܘܪܚܐ ܕܡܝܕܥܬܐ ܐܢ ܫܩܠܚ ܠܗ ܣܡܪܐ ܒܐܚܢܝ ܐܘܐ ܩܢܘܢ ܡܦܠܚܚ، ܩܢܘܢ ܣܪܥܦܬܐ ܥܝܕܝܐ، قوانين، ܐܝܢܐ ܡܨܚ ܐܡܪܚ ܠܗ limit ST ܝܬܝܪ delta T ܒܨܪ ST ܥܠ delta T، ܐܝܡܢ delta T ܩܪܒܢܐ ܒܨܝܦܪ. ܐܝܐ ܣܘܪܗܒܐ ܡܨܥܝܐ ܝܠܗ ܫܘܚܠܦܐ ܓܘ ܫܘܦܐ ܥܠ ܫܘܚܠܦܐ ܓܘ ܙܒܢܐ. ܣܘܪܗܒܐ ܥܕܢܝܐ ܝܠܗ ܣܪܥܦܬܐ ܕܐܬܐ ܕܫܘܦܐ. ܐܝܬܠܢ ܐܚܢܝ ܐܬܐ ܕܫܘܦܐ، ܐܬܐ ܕܫܘܦܐ، ܘܐܝܬܠܢ ܣܘܪܗܒܐ، ܘܐܝܬܠܢ ܣܪܗܒܬܐ. ܣܪܗܒܬܐ ܗܘܝ ܐܡܪܚ ܠܗ ܥܓܝܠܘܬܐ، ܓܘ ܦܝܙܝܐ ܪܒܐ ܕܠܢ ܡܦܠܚܚ ܠܗ ܥܓܝܠܘܬܐ. ܟܠ ܚܕ ܡܢܝܗܝ ܡܘܕܝ ܝܠܗ ܪܡܙܐ ܕܝܗ؟ ܐܬܐ ܕܫܘܦܐ ST، ST. ܐܬܐ ܕܣܘܪܗܒܐ VT. ܘܐܬܐ ܕܣܪܗܒܬܐ AT. العلاقة الرياضية ܕܝܠܗ ܡܢ ܒܝܢܝܗܝ ܕܝܗܝ، ܕܝܠܗ ܡܢ ܒܝܢܝܗܝ. ܡܘ علاقة ܐܝܬܠܢ ܐܚܢܝ ܡܐܟ؟ ܐܢ ܫܩܠܢ ܐܬܐ ܕܫܘܦܐ، ܥܒܕܢ ܐܬܢ ܒܚܕ ܓܘܢܐ ܐܚܪܢܐ ܒܫܛܪܢܬܐ ܦܠܛܐ. ܫܘܦܐ ܐܢ ܥܒܕܢ ܣܪܥܦܬܐ، ܦܠܛܐ ܠܢ ܣܘܪܗܒܐ. ܐܢ ܣܘܪܗܒܐ ܥܒܕܢ ܠܗ ܣܪܥܦܬܐ، ܦܠܛܐ ܠܢ ܣܪܗܒܬܐ. ܐܕܝܐ ܓܘ ܦܣܘܩܐ ܕܚܡܫܐ ܒܫܩܠܚ ܗܦܟܐ ܕܝܗ. ܒܬ ܗܘܐ ܠܝ ܣܪܗܒܬܐ، ܒܛܠܒ ܡܢܝ ܣܘܪܗܒܐ، ܒܬ ܥܒܕܚ ܓܡܪܢܘܬܐ. ܒܬ ܗܘܐ ܠܝ ܣܘܪܗܒܐ، ܒܛܠܒ ܡܢܢ ܫܘܦܐ، ܒܬ ܥܒܕܚ ܓܡܪܢܘܬܐ. ܒܣ ܐܕܝܐ ܓܘ ܡܠܘܐܐ ܕܝܢ، ܐܕܝܐ ܐܝܬܠܢ ܐܬܐ ܕܫܘܦܐ، ܐܝܓܗ ܕܥܒܕܢ ܠܗ ܣܪܥܦܬܐ ܦܠܛܐ ܠܝ ܣܘܪܗܒܐ، ܐܝܓܗ ܕܥܒܕܢ ܠܗ ܣܪܥܦܬܐ ܦܠܛܐ ܠܝ ܣܪܗܒܬܐ. ܝܥܢܝ، ܡܨܚ ܟܬܒܢ ܒܝܚܝܢܘܬܐ، ܕܐܡܪܢ VT ܫܘܝ ܣܪܥܦܬܐ ܕST. AT ܫܘܝ ܣܪܥܦܬܐ ܕVT، ܘܫܘܝ ܣܪܥܦܬܐ ܬܪܝܢܬܐ ܕST. لأنه ܐܝܓܗ ܕܥܒܕܢ ܣܪܥܦܬܐ ܕVT ܦܠܛܐ ܠܝ ST. ܠܐ، ܥܒܕܢ ܣܪܥܦܬܐ ܕST ܦܠܛܐ ܠܝ VT. ܕܝܢ ܐܝܬܠܝ ܒܥܝܢ AT. AT ܓܪܓ ܥܒܕܢ ܣܪܥܦܬܐ ܕVT. ܣܦܝ VT ܠܝܬܠܝ ST. ܓܪܓ ܩܕܡܝܐ ST. ܥܒܕܢ ܣܪܥܦܬܐ ܩܕܡܝܬܐ ܦܠܛܐ ܠܝ VT. ܥܒܕܢ ܣܪܥܦܬܐ ܬܪܝܢܬܐ ܦܠܛܐ ܠܢ AT. ܐܢܐ ܗܘܝ ܠܒܠܢ ܩܕ ܫܩܠܚ ܚܕܟܡܐ ܫܘܐܠ̈ܐ. ܕܐܝܬܠܝ، ܐܝܬܠܢ ܚܕ ܛܘܦܣܐ ܥܠ ܙܝܥܬܐ ܐܦܘܩܝܬܐ. ܟܠܗ ܝܠܗ ܥܠ ܙܝܥܬܐ ܐܦܘܩܝܬܐ. ܡܘܕܝ ܝܠܗ ܒܐܡܪܐ ܠܢ ܐܘܐ ܛܘܦܣܐ؟ ܙܝܥ ܢܘܩܙܐ ܥܠ ܣܪܢܐ ܕX، ܝܥܢܝ ܙܝܥܬܐ ܐܦܘܩܝܬܐ، ܘܐܬܐ ܕܫܘܦܐ ܕܝܗ ST ܝܠܗ T ܡܪܒܥ ܕ14، ST 24. ܐܫܟܚ. ܘܐܝܐ ܘܠܗ ܝܠܗ ܣܘܪܗܒܐ، ܫܘܦܐ ܕܝܗ ܝܠܗ ܒܡܬܪ̈ܐ ܘܙܒܢܐ ܝܠܗ ܒܪܦܦ̈ܐ، ܒܡܬܪ̈ܐ ܒܪܦܦ̈ܐ. ܠܐ ܟܬܝܒܐ ܝܠܗ، ܒܣ ܐܝܐ ܝܠܗ ܡܬܪ̈ܐ ܘܪܦܦ̈ܐ ܘܠܗ ܝܠܗ. مطلوب، ܣܘܪܗܒܐ ܡܨܥܝܐ ܓܘ ܬܪܝ ܪܦܦ̈ܐ ܩܕܡܝ̈ܐ. ܒܝܬ، ܣܘܪܗܒܐ ܥܕܢܝܐ ܐܝܡܢ ܕܝ ܗܘܝܐ ܬܪܝ. ܓܡܠ، ܣܪܗܒܬܐ ܐܝ ܓܒܐ ܕT ܫܘܝ 5. ܫܪܝܐ. ܕA. V average، V ܡܨܥܝܐ ܫܘܝ ST2 ܒܨܪ ST1 ܥܠ T2 ܒܨܪ T1. ܗܘܠ ܐܡܝܪ ܠܢ ܓܘ ܬܪܝ ܪ̈ܦܦܐ ܩܕܡܝ̈ܐ. ܬܪܝ ܪ̈ܦܦܐ ܩܕܡܝ̈ܐ، ܡܘ ܝܠܗ ܣܘܟܠܐ ܕܝܗܝ؟ ܡܢ 0 ܠ2، ܬܪܝ ܪ̈ܦܦܐ ܩܕܡܝ̈ܐ، ܝܥܢܝ ܡܢ 0 ܗܠ 2. ܐܢ ܐܡܝܪܐ ܓܘ ܪܦܦܐ ܬܪܝܢܐ، ܬܐ ܐܡܝܪܐ ܡܢ 1 ܠ2. ܒܣ ܬܪܝ ܪ̈ܦܦܐ ܩܕܡܝ̈ܐ، ܡܥܢܐ ܣܘܟܠܐ ܕܝܗ ܝܠܗ ܡܢ 0 ܠ2. T1 ܝܠܗ 0 ܘT2 ܫܘܝ 2. ܐܝ ܝܠܗ ܡܥܢܐ ܣܘܟܠܐ ܕܬܪܝ ܪ̈ܦܦܐ ܩܕܡܝ̈ܐ. ܝܥܢܝ ܦܝܫܐ ܐܝܟ ܩܢܘܢ ܕܝܢ، ܓܘ ܕܐܘܐ ܫܘܐܠ ܕܝܢ، S2 ܒܨܪ S0 ܥܠ 2 ܒܨܪ 0. ܘܫܘܝ S2، ܬܐ ܓܘ ܐܬܐ ܕܫܘܦܐ، ST. ܫܘܦܐ ܕܟܠ ܬܪܝ، T ܡܬܘܢ 2. ܦܝܫܐ ܠܢ 2 ܡܪܒܥܬܐ. ܒܨܪ 5 ܒ2، ܝܬܝܪ 4. ܟܠܗ ܒܨܪ ܫܘܦܐ ܕܟܠ T ܡܬܘ 0، ܦܝܫܐ 0 ܒܨܪ 0 ܝܬܝܪ 4 ܥܠ 2 ܒܨܪ 0. ܦܝܫܐ ܠܢ ܐܟܐ 4 ܒܨܪ 10، ܝܬܝܪ 4 ܒܨܪ 4 ܥܠ 2. ܝܬܝܪ 4 ܒܨܪ 4 ܦܝܫܐ ܠܢ 0، 4 ܒܨܪ 10 ܦܝܫܐ ܠܢ ܓܠܘܙܐ 6 ܥܠ 2، ܘܓܠܘܙܐ 6 ܥܠ 2 ܝܠܗ ܦܠܛ ܠܗ ܦܘܢܝܐ ܕܝܢ ܐܟܐ، ܦܠܛ ܠܗ ܓܠܘܙܐ، ܟܬܒܢ ܬܡܐ ܗܪ ܐܣܢ ܓܠܘܙܐ 3. ܒܣ ܒܥܝܢ ܐܬܢ ܡܚܢܟܝ ܕܘܟܐ ܬܚܕܝܘܬܐ ܕܝܗ. ܓܠܘܙܐ 3 ܦܠܛ ܠܗ. جواب ܕܝܢ ܦܠܛ ܠܗ ܓܠܘܙܐ 3. ܐܡܪܢ ܓܠܘܙܐ 6 ܥܠ 2 ܘܦܠܛ ܠܗ ܓܠܘܙܐ 3. ܓܠܘܙܐ 3 ܡܬܪ̈ܐ ܟܠ ܪ̈ܦܦܐ. ܡܬܪ̈ܐ ܟܠ ܪ̈ܦܦܐ. ܒܣ ܚܕ ܡܢܕܝ ܓܘ ܕܐܘܐ ܫܘܐܠܐ ܕܝܢ. ܐܝܐ ܓܠܘܙܐ، ܡܘܕܝ ܝܠܗ ܣܘܟܠܐ ܕܝܗ؟ ܝܠܗ ܨܘܒܐ، ܐܡܝܪܐ ܝܠܗ ܡܨܝܘܢܐ، ܡܨܝܘܢܐ ܝܥܢܝ ܝܠܗ ܨܘܒܐ ܕܝܗ، ܠܐ ܨܘܒܐ ܕܓܠܘܙܐ ܝܠܗ ܒܪܚܫܐ. ܠܐ ܒܪܐ ܝܠܗ ܒܕܪܐ. ܐܝܐ ܣܘܪܗܒܐ ܡܨܥܝܐ. ܕܒܝܬ، مطلوب ܡܢܢ ܡܘܕܝ ܝܠܗ؟ ܣܘܪܗܒܐ ܥܕܢܝܐ ܐܝܡܢ ܕT ܫܘܝ 2. ܝܥܢܝ مطلوب ܡܢܢ V فتحة ܩܕܡܝܐ، ܣܪܥܦܬܐ ܕܝܗ. ܩܕܡܝܐ VT ܒܥܝ ܡܢܢ، ܘܚܪܝܐ ܓܒܐ ܬܪܝ. ܩܕܡܝܐ VT ܡܘܕܝ ܫܒܝܟܐ قانون ܕܝܢ؟ ܝܠܗ ܣܪܥܦܬܐ ܕ ST. ܘܣܪܥܦܬܐ ܕ ST ܥܒܕ ܠܗ ܣܪܥܦܬܐ ܕ ST، ܬܪܝ T ܒܨܪ ܚܡܫܐ. ܬܪܝ T ܒܨܪ ܚܡܫܐ. ܐܕܝܐ V ܐܝܡܢ T ܗܘܝܐ ܬܪܝ، V ܐܝܡܢ T ܗܘܝܐ ܬܪܝ ܦܝܫܐ ܠܢ ܬܪܝ، ܬܪܝ ܒܨܪ ܚܡܫܐ ܘܦܝܫܐ ܠܢ ܐܪܒܥܐ ܒܨܪ ܚܡܫܐ، ܦܝܫܐ ܠܢ ܓܠܘܙܐ 1 ܡܬܪܐ ܟܠ ܪܘܦܦܐ. ܐܝܐ ܣܘܪܗܒܐ ܡܨܥܝܐ، ܐܝܐ ܣܘܪܗܒܐ ܥܕܢܝܐ. ܐܝܡܢ T ܗܘܝܐ ܬܪܝ ܣܘܪܗܒܐ ܕܝܢ ܝܠܗ ܓܠܘܙܐ 1. C ܛܠܝܒܐ ܡܢܢ ܟܡܐ ܝܠܗ ܣܪܗܒܬܐ ܓܒܐ ܕT ܫܒܝ ܚܡܫܐ. ܣܪܗܒܬܐ ܩܕܡܝܐ AT ܡܘܕܝ ܫܒܝ؟ AT ܡܚܡܪܢ ܐܚܢܝ AT ܝܠܗ ܣܪܥܦܬܐ ܕVT. ܣܪܥܦܬܐ ܕVT ܘܫܒܝ VT ܐܝܐ ܗܘܐ VT. ܘܗܕܟ ܠܗ ܣܪܥܦܬܐ ܕܝܗ ܦܝܫܐ ܠܢ ܒܠܚܘܕ ܬܪܝ. ܦܝܫܐ ܠܢ ܒܣ ܬܪܝ. ܕܝܗ A ܐܝܡܢ T ܝܠܗ ܚܡܫܐ. A ܐܝܡܢ T ܝܠܗ ܚܡܫܐ. ܐܚܢܝ ܠܝܬ ܠܢ T ܐܟܐ، ܫܘܦ T ܡܬܠ ܚܡܫܐ ܠܝܬ T، ثابت ܝܠܗ، ܣܬܝܬܐ ܝܠܗ 2 ܡܬܪ̈ܐ ܟܠ ܪܘܦܦܐ ܡܪܒܥܐ. ܐܝܐ ܝܠܗ ܣܪܗܒܬܐ. ܐܝܐ ܣܪܗܒܬܐ. ܘܐܘܐ ܣܘܪܗܒܐ ܥܕܢܝܐ ܘܐܘܐ ܣܘܪܗܒܐ ܡܨܥܝܐ. ܚܕܝܘܬܐ ܕܫܘܦܐ، ܐܡܝܢܐܝܬ ܫܘܦܐ، ܐܝ ܦܝܫܐ ܚܕܝܘܬܐ ܕܝܗ ܝܠܗ مثلا ܕܐܡܪܚ ܐܚܢܝ ܟܝܠܘܡܬܪܐ ܝܠܗ، ܐܘ ܒܠܟܐ ܐܘ ܡܬܪܐ، ܐܘ ܣܢܬܝܡܬܪܐ، ܘحتى ܐܩܠܬ̈ܐ ܙܐ ܗܘܐ ܠܢ ܚܕܟܡܐ ܥܕܢܬ̈ܐ FT ܐܩܠܬ̈ܐ. ܕܣܘܪܗܒܐ ܦܝܫܐ ܐܪܥܢܐ ܒܣ ܪܫ ܙܒܢܐ. ܝܠܗ ܫܘܦܐ ܪܫ ܙܒܢܐ. ܝܥܢܝ ܦܝܫܐ ܠܢ مثلا ܕܐܡܪܢ ܟܝܠܘܡܬܪܐ، سيارة ܣܡܐ ܪܒܐ ܥܕܢܬ̈ܐ ܟܝܠܘܡܬܪܐ ܪܫ ܣܥܬܐ. ܝܢ ܕܐܡܪܚ ܐܚܢܝ ܐܘ ܓܘܓܐ ܡܢܕܝ ܕܐܡܪܚ ܡܬܪܐ ܟܠ ܪܘܦܦܐ ܘܗܕܟܐ دقيقة ܙܐ ܘܗܕܟܐ. بالنسبة ܠܣܪܗܒܬܐ، ܣܪܗܒܬܐ، ܡܘܕܝ ܫܒܝ ܣܪܗܒܬܐ؟ قانون ܕܝܗ ܝܠܗ ܣܪܥܦܬܐ ܕܣܘܪܗܒܐ، ܒܣ كفيزيائيا ܣܪܗܒܬܐ ܝܠܗ ܣܘܪܗܒܐ ܥܠ ܙܒܢܐ. ܣܪܗܒܬܐ ܝܠܗ ܡܐܟ ܐܟܐ ܕܐܡܪ ܗܘܐ ܠܢ ܐܚܢܝ ܫܘܦܐ ܪܫ ܙܒܢܐ، ܐܝܐ ܦܝܫܐ ܣܪܗܒܬܐ ܝܠܗ ܣܘܪܗܒܐ ܪܫ ܙܒܢܐ. ܣܘܪܗܒܐ ܘܦܝܫܐ ܠܢ ܟܝܠܘܡܬܪ ܪܫ ܪܘܦܦܐ ܘܪܫ ܣܥܬܐ، مثلا ܟܝܠܘܡܬܪ ܪܫ ܣܥܬܐ ܘܡܬܪ ܪܫ ܣܥܬܐ ܦܝܫܐ ܠܢ ܣܥܬܐ ܡܪܒܥܬܐ. إذن ܦܝܫܐ ܠܢ ܐܟܐ مثلا ܟܝܠܘܡܬܪ ܪܫ ܣܥܬܐ ܡܪܒܥܬܐ، ܘܒܠܟܐ ܡܬܪ ܪܫ ܪܘܦܦܐ ܡܪܒܥܬܐ، ܘܐܢܐ ܚܕܝܘܬܐ ܕܝܘܪܟܐ ܥܠ ܚܕܝܘܬܐ ܡܪܒܥܬܐ ܘܕܙܒܢܐ. بالنسبة ܠܣܘܪܗܒܐ. ܝܥܢܝ ܣܘܪܗܒܐ ܠܐ ܟܬܝܒ ܠܗ ܠܐܚܘܫܝ، ܣܘܪܗܒܐ ܕܫܩܝܠܗ ܓܘ فيزياء، ܣܘܪܗܒܐ ܕܝܠܗ ܣܪܗܒܬܐ ܡܦܚܠܬܐ، ܣܪܗܒܬܐ، ܐܟܐ ܣܪܗܒܬܐ ܝܠܗ، ܣܪܗܒܬܐ ܕܝܠܗ ܥܓܝܠܘܬܐ، كقانون فيزيائي ܘܠܡܪܐ ܡܘܕܝ ܫܒܝ، ܣܘܪܗܒܐ ܪܫ ܙܒܢܐ. ܘܡܨܢ ܐܡܪܢ ܫܘܦܐ، ܝܥܢܝ ܪܚܩܘܬܐ ܪܫ ܙܒܢܐ ܡܪܒܥܬܐ. ܐܕܝܐ ܦܪܩ ܠܢ ܡܢ ܚܕ ܡܠܘܐܐ ܩܕܡܝܐ ܕܝܠܗ ܙܝܥܬܐ ܐܘܦܘܩܝܬܐ. ܐܕܝܐ ܫܩܠܚ ܐܚܢܝ ܙܝܥܬܐ ܥܡܘܕܝܬܐ. ܙܝܥܬܐ ܥܡܘܕܝܬܐ ܣܩܬܐ ܘܨܠܝܬܐ ܝܠܗ. ܣܩܬܐ ܘܨܠܝܬܐ ܝܠܗ. ܐܣܩܝ ܠܛܘܠܐ ܨܠܝ، ܐܣܩܐ ܚܕ ܓܝܪܐ ܕܪܝܢܢ ܥܠ ܥܝܠ. ܚܕ ܐܢܐ ܡܢܕܝܢ̈ܐ ܗܕܟܐ، ܚܕ ܢܘܩܙܐ ܓܘܓܐ ܝܠܗ ܛܠܥܐ ܝܠܗ. ܝܠܗ ܙܝܥܬܐ ܥܡܘܕܝܬܐ. ܙܝܥܬܐ ܥܡܘܕܝܬܐ ܡܘܕܝ ܝܠܗ؟ ܝܠܗ ܙܝܥܬܐ ܥܠ ܚܛܐ ܬܪܝܨܐ ܥܡܘܕܝܐ ܥܠ ܣܪܢܐ ܕy. ܓܘܓܬܐ ܥܠ ܣܪܢܐ ܕy. ܐܬܐ ܕܫܘܦܐ ܓܘ ܕܐܘܐ ܛܦܣܢ ܪܡܘܬܐ ܕܓܘܫܡܐ. ܐܬܐ ܕܫܘܦܐ ܐܟܐ ܝܠܗ ܪܡܘܬܐ ܕܓܘܫܡܐ. ܘܦܝܫܐ ܚܘܫܒܢܬܐ. ܐܝܐ ܪܡܘܬܐ ܦܝܫܐ ܚܘܫܒܢܬܐ ܒܐܘܐ قانون. ܐܘܐ قانون عام ܝܠܗ ܛܐ ܟܠ ܫܘܐܠܐ، ܐܝܓܗ ܕܒܥܝܢ ܦܠܛܚ ܫܘܦܐ ܕܝܗ، ܪܡܘܬܐ ܕܝܗ، ܓܘ ܕܐܘܐ ܡܠܘܐܐ. ܪܡܘܬܐ ܕܓܘܫܡܐ ܡܘܕܝ ܫܒܝ؟ ܓܠܘܙܐ ܚܕ ܥܠ ܬܪܝ، ܓܠܘܙܐ ܦܠܓܐ، g T ܡܪܒܥܬܐ، ܝܬܪ V naught T، ܝܬܪ S naught. ܚܘܪܘ. ܟܠ ܚܕ ܡܢܗ ܡܐ ܝܠܗ ܣܘܟܠܐ ܕܝܗ. مثلا S naught، S ܣܝܦܪ، S naught ܝܡܪܚ ܠܗ، S ܣܝܦܪ ܝܠܗ ܫܘܦܐ ܫܪܫܝܐ. ܘܝܥܢܝ ܫܘܦܐ ܕܝܗ ܐܝܡܢ ܙܒܢܐ ܕܝܠܗ 0، ܗܫ ܕܠܐ ܡܫܘܪܝܐ ܓܘܓܐ، ܫܘܦܐ ܕܝܗ ܟܡܐ ܗܘܐ؟ ܗܪ ܗܕܟ V naught ܝܠܗ ܐܝܡܢ ܕܡܫܘܪܐ ܠܗ ܓܘܓܐ، ܙܒܢܐ 0 ܡܫܘܪܐ ܠܗ ܓܘܓܐ، ܫܘܦܐ ܕܝܗ ܟܡܐ ܗܘܐ؟ ܘܣܘܪܗܒܐ ܕܝܗ ܟܡܐ ܝܠܗ؟ ܐܘܐ ܝܠܗ ܣܘܪܗܒܐ ܫܪܫܝܐ، الأصلي. ܘܐܝܬܠܢ G. G ܝܡܪܚ ܠܗ ܢܬܦܘܬܐ ܕܐܪܥܐ. ܟܡܐ ܝܠܗ G؟ G ܫܘܝ 9.8 ܡܬܪ̈ܐ ܟܠ ܪܦܦܐ ܡܪܒܥܐ. ܘG ܫܘܝ 32 ܐܩܠܬ̈ܐ ܟܠ ܪܦܦܐ ܡܪܒܥܐ. ܐܝܐ ܒܚܕܝܘܬܐ ܕܡܬܪ̈ܐ، ܐܝܐ ܒܚܕܝܘܬܐ ܕܐܩܠܬ̈ܐ. ܡܢ ܗܕܟ ܐܘܐ ܩܢܘܢ ܕܝܢ ܡܨܢ ܥܒܕܢ ܬܪܝ ܩܢܘܢ، ܚܕ ܐܢܐ ܠܦܘܬ ܡܬܪ̈ܐ، ܚܕ ܐܢܐ ܠܦܘܬ ܐܩܠܬ̈ܐ. ܕܐܡܪܚ ST ܫܘܝ، ܡܬܒܢ ܫܘܦܐ ܕܟܠ G 9.8، ܦܠܓܢ ܠܗ ܥܠ ܬܪܝ ܦܝܫܐ ܠܝ 4.9. ܝܥܢܝ ܦܝܫܐ ܓܠܘܙܐ 4.9 T ܡܪܒܥܬܐ، ܝܬܝܪ V naught T، ܝܬܝܪ S naught، ܐܝܐ ܝܠܗ ܒܡܬܪ̈ܐ. ܐܢ ܫܘܐܠܐ ܐܬܐ ܝܢܐ ܒܡܬܪ̈ܐ. ܘST ܫܘܝ ܫܘܦܐ ܕܟܠ G ܡܬܒܢ 32. 32 ܦܠܓ ܠܬܪܝ ܦܝܫܐ ܠܢ 16، ܦܝܫܐ ܠܝ ܓܠܘܙܐ 16 T ܡܪܒܥܬܐ، ܝܬܝܪ V naught T، ܝܬܝܪ S naught، ܘܐܝܐ ܝܡܪܚ ܠܗ ܫܡܐ ܕܝܗ، ܝܡܪܚ ܠܗ ܩܢܘܢܐ ܕܒܘܥܕܐ، ܝܥܢܝ ܪܡܘܬܐ ܕܓܘܫܡܐ ܒܬ ܐܩܠܬ̈ܐ. ܐܩܠܬ̈ܐ ܗܠ ܕܝܗ ܓܘ ܬܒܝܠ ܐܝܬܠܢ ܐܚܢܝ ܐܘܐ النظام الأمريكي ܬܡܐ ܪܒܐ ܒܐܩܠܬ̈ܐ ܝܡܐ ܦܠܚܝ ܠܗ، ܘܐܝܬܠܢ النظام العالمي الإنجليزي ܬܡܐ ܪܒܐ ܡܬܪ̈ܐ، ܘܐܝܬܠܢ ܐܚܢܝ ܐܢܐ ܕܘܠܬ̈ܐ ܬܡܐ ܪܒܐ ܓܘ ܕܘܢܝܐ ܬܡܐ ܪܒܐ ܝܡܐ ܦܠܚܚ ܠܗ ܐܚܢܝ ܒܡܬܪ̈ܐ. ܫܩܠܚ ܚܕ ܛܘܦܣܐ ܥܠ ܕܐܝܐ ܙܝܥܬܐ ܥܡܘܕܝܬܐ. ܐܝܬܠܢ ܬܪܝ ܛܘܦܣ̈ܐ ܓܘ ܟܬܒܐ، ܚܕ ܡܢܝܗܝ ܛܘܦܣܐ ܝܠܗ ܒܐܩܠܬ̈ܐ ܘܢܘܩܙܐ ܕܝܘܩܐ ܕܝܗ ܝܠܗ ܒܡܬܪ̈ܐ. تقريبا من نفس ܐܘܪܚܐ ܕܫܪܝܐ ܘܡܢܕܝ، مجرد ܩܢܘܢ ܐܝܓܗ ܕܗܘܐ ܠܗ ܐܩܠܬ̈ܐ ܡܦܠܚܢ ܗܘ ܐܟܐ، ܘܩܡ ܐܘܐ ܐܚܪܝܐ ܒܐܩܠܬ̈ܐ ܕܝܠܗ ܓܠܘܙܐ 16 T ܡܪܒܥܬܐ. ܐܢ ܗܘܐ ܒܡܬܪ̈ܐ ܡܦܠܚܚ ܐܘܐ ܩܕܡܝܐ ܕܝܠܗ ܓܠܘܙܐ 4.9. ܫܩܠܚ ܚܕ ܛܘܦܣܐ ܡܢ ܟܬܒܐ ܐܡܪܢ. ܐܦ ܗܘ ܛܘܦܣܐ ܝܠܗ ܛܘܦܣܐ 3، ܦܐܬܐ ܕ106. ܟܐ ܛܘܦܣܐ ܒܐܡܪܐ ܝܠܗ ܓܘ ܙܘܝܚܐ ܕܛܥܠܝܬ̈ܐ ܢܘܪ̈ܝܐ ܦܝܫܠܗ ܪܘܦܝܐ ܓܝܪܐ ܠܥܠ ܡܢ ܒܝܡܐ ܪܡܘܬܗ 4 ܐܩܠܬ̈ܐ ܡܢ ܫܛܚܐ ܕܐܪܥܐ. ܒܝܡܐ ܪܡܘܬܗ 4 ܐܩܠܬ̈ܐ، ܝܥܢܝ ܡܢ ܒܝܡܐ ܕܪܐ ܠܢ ܪܡܘܬܐ ܕܝܗ 4 ܐܩܠܬ̈ܐ. S naught، ܪܡܘܬܐ ܕܝܗ S naught ܫܘܝ 4 ܐܩܠܬ̈ܐ. ܐܝܘ ܗܝ ܝܠܗ ܠܢ ܓܘ ܫܘܐܠܐ. ܘܡܢ ܫܛܚܐ ܕܐܪܥܐ ܒܣܘܪܗܒܐ ܫܪܫܝܐ ܟܡܝܘܬܐ 160 ܐܩܠܬ̈ܐ ܒܪܦܦܐ. ܣܘܪܗܒܐ ܫܪܫܝܐ V naught ܫܘܝ 160 ܐܩܠܬ̈ܐ ܒܪܦܦܐ. مطلوب ܡܘܕܝ ܝܠܗ ܡܢܢ؟ ܐܠܦ. ܟܬܘ ܐܬܐ ܕܫܘܦܐ. ܟܬܘ ܐܬܐ ܕܫܘܦܐ ܠܙܝܥܬܐ ܕܓܝܪܐ. ܒܝܬ. ܟܡܐ ܠܐ، ܒܝܬ ܡܪܐ ܒܪܡܘܬܐ ܡܛܐ ܐܠܗ ܓܪܐ. ܡܪܐ ܒܪܡܘܬܐ ܡܛܐ ܥܠܗ ܓܪܐ. ܓܡܠ، ܓܡܠ ܒܐܡܪܐ ܝܠܗ، ܡܐ ܣܘܪܗܒܐ ܡܨܝܘܢܐ ܕܓܪܐ، ܐܝܡܢ ܡܛܐ ܠܪܡܘܬܐ 260 ܐܩܠܬ̈ܐ ܒܣܠܩܬܐ ܘܒܢܚܬܬܐ. ܡܐ ܣܘܪܗܒܐ ܡܨܝܘܢܐ ܕܓܪܐ، ܐܝܡܢ ܡܛܐ ܠܪܡܘܬܐ، ܚܫܢ ܟܡܪ ܗܘܐ ܠܢ، 260، ܠܐ، 160 ܐܝܬܠܢ ܬܡܐ، 260، 260 ܐܩܠܬ̈ܐ ܒܣܠܩܬܐ ܘܒܢܚܬܬܐ. ܕܠܬ، ܡܐ ܣܪܗܒܬܐ ܕܓܪܐ. ܟܠ ܥܕܢܐ. ܗܘ، ܐܝܡܢ ܢܦܠ ܓܪܐ ܠܐܪܥܐ. ܐܝܡܢ ܢܦܠ ܓܪܐ ܠܐܪܥܐ. ܫܪܝܐ. ܫܢ ܗܪ ܓܘܢܐ ܐܚܪܢܐ ܒܫܠܬܐ ܙܐ ܟܬܒܐ ܐܟܐ. ܫܪܝܐ. ܛܠܝܒܐ ܡܢܢ ܐܠܦ. ܚܙܐ ܠܢ ܐܚܢܝ ܓܘ ܕܗܘ ܫܘܐܠܐ ܐܩܠܬ̈ܐ ܠܡܦܠܚܐ، ܐܩܠܬ̈ܐ ܡܦܠܚܢ ܐܘܐ ܩܢܘܢ ܕܐܩܠܬ̈ܐ. ܟܬܒܚ ܠܗ ܩܕܡܝܐ ܩܢܘܢ، ܛܠܝܒܐ ܡܢܝ ܝܘܬ ܐܠܦ، ܐܬܐ ܕܫܘܦܐ ܟܬܒܢܗ. ܐܝܕܢ ܐܬܐ ܕܫܘܦܐ ܕܝܠܗ ܪܡܘܬܐ، ܐܬܐ ܕܪܡܘܬܐ ST ܫܘܝ ܒܬ ܐܡܪܢ ܩܢܘܢ ܡܘܕܝ ܝܠܗ ܒܐܡܪܐ، ܢܗܘܝܐ ܦܝܫܐ ܠܢ ܓܠܘܙܐ 16، T ܡܪܒܥܬܐ ܝܬܪ V ܢܘܛ T ܝܬܪ S ܢܘܛ. ܗܘܠ ܗܝܠܢ ܓܘ ܕܐܘܐ ܫܘܐܠܐ S ܢܘܛ ܝܠܗ 4 ܘ V ܢܘܛ ܝܠܗ 160، ܡܬܒܢ ܫܘܦܐ ܕܝܗ ܐܝܐ 4 ܘܐܝܐ 160. ܦܝܫܐ ܠܢ ST ܫܘܝ ܓܠܘܙܐ 16 T ܡܪܒܥܬܐ ܝܬܪ 160 T ܝܬܪ 4. ܐܝܐ ܐܬܐ ܕܫܘܦܐ ܕܛܠܝܒ ܠܗ ܡܢܝ ܓܘ ܦܥܘܐ ܕܐܠܦ. ܐܬܐ ܕܫܘܦܐ ܕܝܠܗ ܐܬܐ ܕܪܡܘܬܐ. ܒܝܬ، ܡܪܐ ܒܪܡܘܬܐ ܡܛܐ ܐܠܗ ܓܪܐ. ܡܪܦܐ ܠܢ ܐܚܢܝ ܓܪܐ. ܓܪܐ ܡܢ ܕܗܝ ܒܝܡܐ 4 ܡܬܪ̈ܐ ܝܠܗ ܕܐܡܪܚ ܐܚܢܝ، ܡܢ 4 ܐܩܠܬ̈ܐ ܝܠܗ ܪܡܘܬܐ ܕܝܗ. ܩܡ ܡܪܦܢ ܓܪܐ ܛܠܥܐ ܠܗ ܣܩܠܗ، ܡܛܐ ܠܗ ܠܐܟܐ. ܡܐܟܐ ܡܛܐ ܠܗ ܪܒ ܪܡܘܬܐ ܒܡܫܪܐ ܘܕܪܐ. ܐܝ ܥܕܢܐ ܕܡܛܐ ܠܪܒ ܪܡܘܬܐ ܡܘܕܝ ܒܪܐ؟ ܕܡܛܐ ܠܪܒ ܪܡܘܬܐ. ܚܙܘ ܗܘܠ ܟܠܝܐ، ܣܒܒ ܗܘܠ ܒܣܩܐ ܡܐܟܐ ܚܝܠܢܐ ܒܣܩܐ ܘܒܟܠܐ ܚܕ ܒܕܪܐ ܘܨܠܐ. ܐܝܓܗ ܕܟܠܐ ܠܗ، ܐܝܓܗ ܕܟܠܐ ܠܗ ܣܘܪܗܒܐ ܕܝܗ ܦܐܫ ܣܝܦܪ. ܐܝܕܢ ܟܠ ܚܕ ܓܘܫܡܐ ܟܐ ܡܛܐ ܡܙܝܥܬܐ ܥܡܘܕܝܬܐ، ܡܛܐ ܠܪܒ ܪܡܘܬܐ ܝܗܒܠ ܣܘܪܗܒܐ ܫܘܝ ܣܝܦܪ. ܡܛܐ ܓܪܐ ܠܪܒ ܪܡܘܬܐ ܐܝܡܢ ܐܝܬܠܢ ܐܚܢܝ ܡܛܐ ܠܪܒ ܪܡܘܬܐ، ܐܝܡܢ ܣܘܪܗܒܐ ܫܘܝ ܣܝܦܪ. ܣܘܪܗܒܐ ܐܝܡܢ V ܫܘܝ ܣܝܦܪ. ܐܝܡܢ ܣܘܪܗܒܐ ܕܝܗ ܗܘܐ 0 ܟܐ ܡܛܐ ܠܪܒ ܪܡܘܬܐ. ܣܘܪܗܒܐ VT ܫܘܝ ܣܪܥܦܬܐ ܕST. ܩܡ ܚܕܟܡܐ ܫܩܠܢ ܣܘܪܗܒܐ ܝܠܗ ܣܪܥܦܬܐ ܕST. ܘܫܘܝ ܣܪܥܦܬܐ ܕST ܝܠܗ ܓܠܘܙܐ 32 T ܝܬܪ 160. ܠܛܠܐ VT ܫܘܝ ܓܠܘܙܐ 32 T ܝܬܪ 160. ܐܡܪܢ ܣܘܪܗܒܐ ܫܘܝ ܣܝܦܪ، ܦܝܫܐ ܓܠܘܙܐ 32 T ܝܬܪ 160 ܫܘܝ ܣܝܦܪ. ܦܝܫܐ 32 T ܫܘܝ. ܐܝ ܡܫܢܢ ܠܗܘ ܓܒܐ ܐܚܪܢܐ، ܬܪܘܝ ܦܝܫܝ ܣܝܘܡܐ. ܝܥܢܝ ܬܪܘܝ ܕܝܗ ܣܝܘܡܐ. ܦܝܫܐ ܠܢ T ܫܘܝ 160 ܪܫ 32، ܘܠܐ ܦܠܛܐ ܐܟܐ ܡܦܠܓܢ ܦܠܛܐ ܠܢ 5. ܝܥܢܝ ܒܬܪ ܚܡܫܐ ܪ̈ܘܦܦܐ، ܒܬܪ ܚܡܫܐ ܪ̈ܘܦܦܐ ܓܪܐ ܡܛܐ ܠܪܒܪܡܘܬܐ. ܒܬܪ ܚܡܫܐ ܪ̈ܘܦܦܐ ܓܪܐ ܡܛܐ ܠܪܒܪܡܘܬܐ. ܐܕܝܐ سؤال ܕܝܝ ܠܐ ܝܠܗ ܐܡܝܪܢ ܒܬܪ ܟܡܐ ܪ̈ܘܦܦܐ، ܗܘܠ ܐܡܪܐ ܡܐ ܪܒܪܡܘܬܐ ܒܥܝ ܡܢܝ، ܪܡܘܬܐ ܟܡܐ ܝܠܗ. ܡܐ ܪܒܪܡܘܬܐ ܛܠܝܒܐ ܡܢܝ، ܡܐ ܝܠܗ ܪܡܘܬܐ. ܠܐ ܝܠܗ ܐܡܝܪܐ ܐܝܡܢ ܡܛܐ، ܐܢ ܐܡܝܪ ܠܝ ܡܐܟ ܕܐܟܐ ܐܘ ܗܕܟܐ، ܐܝܡܢ ܢܦܠ ܐܪܥܐ، ܝܥܢܝ ܐܟܐ ܙܒܢܐ ܛܠܝܒܐ ܡܢܝ، ܒܬܪ ܟܡܐ ܪ̈ܘܦܦܐ ܢܦܠ ܓܪܐ ܒܩܝܬ ܠܐܪܥܐ. ܒܣ ܐܟܐ ܗܘܠ ܐܡܝܪ ܠܢ ܡܐ ܪܒܪܡܘܬܐ ܡܛܐ ܠܗ ܓܪܐ. ܕܐܡܪܚ ܓܪܐ ܡܛܐ ܠܪܒܪܡܘܬܐ ܒܬܪ ܚܡܫܐ ܪ̈ܘܦܦܐ. ܒܬܪ ܚܡܫܐ ܪ̈ܘܦܦܐ. ܕܝܐ ܟܡܐ ܝܠܗ ܪܡܘܬܐ ܕܝܗ؟ ܕܐܡܪܚ ܐܢܝ V، S5، S5 ܓܘ ܐܬܐ ܕܫܘܦܐ ܡܬܠܐ ܩܕ ܦܠܛ ܪܡܘܬܐ، ܐܝܐ ܐܬܐ ܕܪܡܘܬܐ ܝܠܗ. ܫܘܝ ܓܠܘܙܐ 16، 5 ܡܪܒܥܬܐ ܝܬܝܪ 160 ܒܬ 5 ܝܬܝܪ 4. ܘܐܝܐ ܡܦܠܛܚ ܠܗ، ܦܠܛܐ ܠܢ 16 ܒܬ 25 ܦܝܫܐ ܓܠܘܙܐ 400، ܐܝܐ ܣܝܘܡܐ 800 ܝܬܝܪ 4، ܘܦܝܫܐ ܠܢ 404 ܐܩܠܬ̈ܐ. ܐܝܐ ܪܒܪܡܘܬܐ ܡܛܐ ܥܠ ܓܪܐ. ܡܛܐ ܠܗ ܓܪܐ ܠܪܒܪܡܘܬܐ، ܪܡܘܬܐ ܕܝܗ ܝܠܗ 404. ܪܒܪܡܘܬܐ ܡܛܐ ܠܗ ܓܪܐ ܝܠܗ 404. مطلب ܩܕܡܝܐ ܛܠܝܒܐ ܡܢܢ ܐܬܐ ܕܫܘܦܐ، ܩܡ ܦܠܛܚ ܠܗ ܐܬܐ ܕܫܘܦܐ. مطلب ܛܠܒܐ ܬܪܝ ܛܠܝܒܐ ܠܗ ܡܢܝ ܐܡܝܪܐ ܡܐ ܪܒܪܡܘܬܐ ܡܛܐ ܠܗ ܓܪܐ، ܪܒܪܡܘܬܐ ܡܛܐ ܠܗ ܓܪܐ ܝܠܗ 404. ܡܚܠܚ ܘܕܓܡܠ ܘܕܠܬ ܘܕܗܐ ܓܘ ܕܗܘ ܕܪܣܐ ܕܐܬܐ، ܒܣ ܚܕ ܡܢܕܝ ܐܟܐ. ܗܐ ܗܘܠ ܐܡܝܪܐ ܐܝܡܢ ܢܦܠ ܓܪܐ ܠܐܪܥܐ. ܨܦܝܝ، ܩܡ ܕܪܢ ܓܪܐ ܡܢ ܕܗܝ ܕܘܟܐ ܣܩܠܗ، ܐܢܐ ܚܡܫܐ ܪ̈ܘܦܦܐ. ܚܡܫܐ ܪ̈ܘܦܦܐ ܐܚܪ̈ܢܐ ܒܥܝܐ ܠܢ ܓܘ ܕܪܘܩܝܬܐ ܠܐܟܐ. ܒܣ ܐܢܝ ܒܥܝܐ ܡܛܢ ܠܐܪܥܐ. ܒܣ ܐܝܐ مسافة ܝܠܗ 4 ܐܩܠܬ̈ܐ ܝܠܗ. 4 ܐܩܠܬ̈ܐ ܠܐ ܡܐܬܪܐ ܪܒܐ ܟܙܒܢܐ. ܡܢ ܗܕܟ ܥܕܢܐ ܕܡܚܠܚ ܠܗ ܫܘܐܠܐ ܕܗܐ، ܒܚܙܝ ܦܠܛܐ ܠܗ ܩܘܪܒܐܝܬ ܦܠܛܐ 10، ܠܐ ܦܠܛܐ بالضبط 10، لأنه ܐܢܐ ܓܪܐ ܕܝܝ ܠܐ ܝܘܢ ܡܢ ܐܪܥܐ ܕܪܝ ܠܗ. ܐܢ ܐܢܐ ܡܢ ܐܪܥܐ ܕܪܝ ܠܗ بالضبط ܦܠܛܐ ܗܘܐ ܠܝ 10. 5 ܣܩܬܐ ܘ5 ܨܠܝܬܐ ܦܝܫܐ ܗܘܐ ܠܝ 10. ܐܕܝܐ ܚܕܟܡܐ ܒܘܫ ܪܒܐ ܝܠܗ ܡܢ 5 ܨܠܝܬܐ، لأنه ܐܝܐ مسافة 4 ܐܩܠܬ̈ܐ ܒܥܝܐ ܠܗ ܚܕ جزء ܙܘܕܐ ܡܢ ܪܦܦܐ، ܡܢ ܗܕܟ ܦܝܫܐ ܠܢ ܩܘܪܒܐܝܬ 10. ܓܡܠ ܐܡܪܐ ܝܠܗ ܡܐ ܣܘܪܗܒܐ ܡܨܝܒܢܐ ܕܓܪܐ ܐܝܡܢ ܡܛܐ ܠܪܡܘܬܐ 260، ܡܛܐ ܠ260 ܐܩܠܬ̈ܐ ܒܣܠܩܬܐ ܘܒܢܚܬܬܐ. ܒܥܝ ܡܢܢ ܣܘܪܗܒܐ ܡܨܝܒܢܐ ܕܓܪܐ ܐܝܡܢ ܡܛܐ ܠܪܡܘܬܐ 260، ܝܥܢܝ ܪܡܘܬܐ ܕܝܗ، ܪܡܘܬܐ ܗܘܠ ܐܡܝܪ ܠܢ ܫܘܝ، ܪܡܘܬܐ ܫܘܝ 260. ܘܗܘ ܐܚܪܝܐ ܗܘ ܛܠܝܒܐ ܡܢܢ ܣܘܪܗܒܐ. ܩܕܡܝܐ ܡܦܠܛܚ ܪܡܘܬܐ ܕܝܗ 260، ܐܢ ܗܘܝܐ ܪܡܘܬܐ 260 ܚܙܚ T ܟܡܐ ܒܬ ܗܘܝܐ. ܡܬܒܢ ܓܘ ܐܬܐ ܕܫܘܦܐ. ܦܝܫܐ ܠܢ ܓܠܘܙܐ 16 T ܡܪܒܥܬܐ، ܝܬܝܪ 160 T، ܝܬܝܪ 4، ܫܘܝ ܪܡܘܬܐ ܕܝܠܗ 260. ܡܫܢܢ ܠܗܘ ܓܒܐ، ܚܙܘ ܐܟܐ ܐܝܐ ܝܠܗ ܐܬܐ ܕܫܘܦܐ، ܫܘܝ ST، ST ܟܡܐ ܝܠܗ؟ ܝܠܗ ܗܝܒܠܗ ܠܝ ܗܘ ܪܡܘܬܐ ܝܠܗ 260. ܐܕܝܐ ܓܠܘܙܐ 16 T ܡܪܒܥܬܐ، ܝܬܝܪ 160 T. ܐܝܐ ܐܬܐ ܠܗܘ ܓܒܐ ܦܝܫܐ ܓܠܘܙܐ 260. ܦܝܫܐ ܓܠܘܙܐ 256 ܫܘܝ ܣܝܦܪ. ܦܠܚ ܠܗ ܥܠ 16. ܥܠ ܓܠܘܙܐ 16. ܐܝܐ ܦܝܫܐ ܠܢ T ܡܪܒܥܬܐ. ܐܝܐ ܦܝܫܐ ܓܠܘܙܐ 10 T. ܐܝܐ ܦܝܫܐ ܠܢ ܓܠܘܙܐ، ܦܝܫܐ ܣܝܘܡܐ 16 ܫܘܝ ܣܝܦܪ. ܫܪܚ ܠܗ ܒܢܣܝܐ.